འོ་ཇུ་ལེ་ཞུས་ཏེ་ནང་ཏེ་ནེ་ད་དེ་རིང་ཡང་ཏེ་ང་ཏང་ནང་པའི་ཆོས་སྐུལ་ཚོགས་པའི་ནང་ང་ཏེ་ནེ་མདང་ང་ཏང་རྗེ་བཙུན་སྒྲོལ་མའི་ཏེ་ནེ་ད་སྒྲོལ་མ་21་གི་རྣམ་བཤད་དེ་ཀ་ནེ་འཕྲོ་མཐུད་དེ་མདང་ཏེ་ནེ་ང་ཏང་རྒོལ་བ་འཇོམས་པའི་སྒྲོལ་མ་ཞུས་ཏེ་ཧ་ལ་ལེ། ད་ཚིགས་བཅད་བཞི་བོ་མདང་ང་ཏང་ཞུས། འོ་ད་དེ་རིང་ཏེ་ནེ་ང་ཏང་ཅི་ནོག་ཟེར་ན་ད་ཚིགས་བཅད་བརྒྱད་པ་བོ་ཏེ་ནེ་ང་ཏང་ག་སྒྲོལ་མའི་མཚན་ཨིན་ནོག་ཞུ་ན་ད་ཏེ་ནེ་དབང་མཆོག་སྟེར་མའི་སྒྲོལ་མ་ཞུ་ནོག་ཧ་ལ་ལེ། དབང་མཆོག་སྟེར་མའི་སྒྲོལ་མ། ཡ་ཏེ་ནེ་ཡང་མཚན་གཉིས་པ་བོ་ཏེ་ནེ་ང་ཏང་བདུད་དཔུང་འཇོམས་མའང་ཞུ་རུག་ག་ལེ། དབང་མཆོག་སྟེར་བའི་སྒྲོལ་མའམ་ཡང་ནི་བདུད་དཔུང་ཏེ་ནེ་འཇོམས་མ་ཡ་བདུད་འཇོམས་དབང་ཕྱུག་མ་ཞུས་ཏེ་ད་མཚན་ཁོ་གཅིག་གཅིག་ཨིན་ནོག་ཧ་ལ་ལེ། ད་ཏེ་བོའང་ཏེ་ནེ་ང་ཏང་ཅི་ནོག་ཟེར་ན་ཏེ་ནེ་དབང་མཆོག་སྟེར་མ་ཟེར་ཁན་ནི་སྒྲོལ་མ་བོ་ཏེ་ནེ་ང་ཏང་བདུད་དང་སྒྲིབ་གཉིས་ཞུས་ཏེ་ད་བདུད་ང་ཏང་བདུད་བཞི་ཙོགས་ཡ་སྒྲིབ་གཉིས་ཙོགས་ཏེ་ཚང་མ་ཏེ་ནེ་ང་ཏང་སྦྱང་བའི་སྒོ་ནས་ཏེ་ནེ་བསྟོད་པ་ཕུལ་ལ་མཛད་དེ་ནོག། ད་ཏེ་ཚང་མ་མེད་ཁན་པད་ཁོ་རང་མ་ནེ་ང་ཏང་འདག་པའི་སྒོ་ནས་ཏེ་ནེ་བསྟོད་པ་ཕུལ་ལ་མཛད་ཅེས་པོ་ག་ཟུག་ཞིག་ཨིན་ནོག་ཟེར་ན། ཕྱག་འཚལ་ཏུ་རེ་འཇིགས་པ་ཆེན་མོ། བདུད་ཀྱི་དཔའ་བོ་རྣམ་པར་འཇོམས་མ། ཆུ་སྐྱེས་ཞལ་ནི་ཁྲོ་གཉེར་ལྡན་མཛད། དགྲ་བོ་ཐམས་ཅད་མ་ལུས་གསོད་མ་ཞུས་ཏེ་ད་ལེ། འོ་ད་ཕྱག་འཚལ་ཞུ་ཅེས་ཙོགས་པ་ད་སུ་ལ་ཕྱག་འཚལ་ཏེ་ནོག་ཟེར་ན་ཏེ་ནེ་དབང་མཆོག་སྟེར་བའི་སྒྲོལ་མའམ་ཡ་ང་ཏང་བདུད་འཇོམས་དབང་ཕྱུག་མའམ་ཀའོ་མཚན་པོ་ཀའོ་གསུངས་ནང་འགྲིག་སྟེ་ནོག། འོ་ད་ཁོང་ལ་ཕྱག་འཚལ་ཏེ་ད་ཅི་ཡོད་ཀྱག་ཟེར་ན། འོ་ད་ཨིན་ན་ཏུ་རེ་ཞུ་ཁན་ནི་དོན་དག་པོ་ང་ཏང་ཅི་ནོག་ཟེར་ན། ཏུ་རེ་ཞུ་ཁན་ནི་དོན་དག་པོ་ཏེ་ནེ་བདེན་པ་མ་ནེ་པད་ད་མགྱོགས་པ་མོལ་ཏེ་ནོག་ད་ལེ། ང་ཏང་མགྱོགས་པ་པད་མགྱོགས་པའི་དོན་དག་ཨིན་ནོག་ལེ། ཏུ་རེ་ཞུ་ཁན་བོ་ཀ་བོ་ང་ཏང་སང་སྐྲིཏ་ནེ་ལྟོས་མ་ཏུ་རནྟ་ཧ་ལ་ལེ། ང་ཏང་ཀམ་ཀོ་ཏུ་རནྟ་ཀི་ཇི་ཟེར་ཏེ་ཡ་ང་ཏང་ཏུ་རནྟ་ཟེར་ན་ཀ་ཏོ་མགྱོགས་པ་ནོག་པ་ཏུ་རནྟ་ཧ་ལ་ལེ། འོ་སྐྱོད་པ་སང་འོ་ད་དབང་ཕྱུག་དག་ས་ང་ཏང་དབང་ཕྱུག་སྟེར་མའི་སྒྲོལ་མ་ལ་ཕྱག་འཚལ་ཏེ་འོ་ད་ང་ཏང་ཅི་ཡོད་ཀྱག་ཞུ་ན། ཏེ་ནེ་ང་ཏང་ནང་ཁུལ་ཡོད་ཁན་ནི་ཏེ་ནེ་ང་ཏང་སེམས་ཅན་སུ་ཞིག་ཨིན་ན་ད་ཏེ་ཡང་ན་མི་ཨིན་འགྲོ་བ་ད་ལེ། ང་ཏང་འདོད་པའི་དོན་ཀུན་ང་ཏང་ཅི་འདོད་དོན་ཅིག་ཡོད་ཀྱག་པ། འོ་ཏེ་འདོད་དོན་ཚང་མ་ཏེ་ནེ་མགྱོགས་པ་མགྱོགས་པ་མོལ་ཏེ་ནོག། ད་ཏུ་རེ་ཞུ་ཁན་བོ་འོ་ད་མྱུར་དུ་ཞུ་ད་ཏུ་རེ་ཞུ་ཁན་ནི་དོན་དག་པོ་མྱུར་དུ་ཞུས་ཏེ་ནོག་ལ། མགྱོགས་པའི་དོན་དག་ལ་ཏེ་ནེ་མགྱོགས་པ་ཏེ་ནེ་རྩ་ལ་མཛད་ཁན་ནི་ཏེ་ནེ་འཕགས་མ་ཁོང་ངི་ཏེ་ནེ་བྱིན་གྱིས་བརླབས་པའི་ཨོཾ་ཏུ་རེ་ཞུ་ཁན་བོ་ནོག་ད་ལེ། ཨོཾ་ཏུ་རེ་སོགས་ཨོཾ་ཏུ་རེ་ཞུ་ཁན་ནི་ཏེ་ནེ་ང་ཏང་སྔགས་པོ་རིག་སྔགས་ཞུས་ཏེ་ད་ང་ཏང་བི་དྱ་མན་ཏྲ། འོ་ད་རིག་སྔགས་ཏེ་ནེ་ང་ཏང་ཙམ་ཞིག་ཞལ་ནེ་སྐྱོར་བ་ཙམ་གྱིས་ཏེ་ནེ་ང་ཏང་ཐུགས་སེམས་པ་སེམས་པ་རྩེ་གཅིག་ཏུ་བོར་ར་མཛད་དེ་སྐྱོར་བ་ཙམ་གྱིས་ཏེ་ནེ་ང་ཏང་མཐུ་དང་ཧ་ལ་ཏེ་བོའི་མཐུ་ལ་བརྟེན་ཏེ་ད་རྗེ་བཙུན་སྒྲོལ་མའི་རིག་སྔགས་ཀྱི་ཏེ་རིག་སྔགས་པོའང་ཏེ་ནེ་མ་བྱིན་རླབས་ཆེན་པོའི་རིག་སྔགས་ཨོཾ་ཏུ་རེ་ཞུ་ཁན་ནི་རིག་སྔགས་ཀྱི་རིག་སྔགས་པོ་ཏེ་ནེ་ང་ཏང་ས་ག་མཛད་ཁན་ནི་མཐུ་དང་འོ་ད་ཏེ་ནེ་ང་ཏང་ལྟོས་ཞུ་ནོག་ལེ། ཆོས་ཉིད་ཞི་བའི་དབྱིངས་ལ་མ་གཡོས་མོལ་ཏེ་ད་ཆོས་ཉིད་ཞི་ཁན་ནི་དོན་དག་པོ་ང་ཏང་རང་བཞིན་ལ་ཞུ་ནོག་ད་ལེ། རང་བཞིན་པོ་ཏེ་ནེ་ཁོ་པད་ཏེ་ཞི་བའི་དབྱིངས་ཞུས་ཏེ་ད་ང་ཏང་སེམས་ཅན་ཐམས་ཅད་ལ་བརྟེན་པའི་ཙ་པིག་ཞིག་ཡང་ང་ཏང་འགྲོ་བ་སེམས་ཅན་ཐམས་ཅད་ལ་ང་ཏང་རྗེས་སུ་བཟུང་བ་མཛད་དེ་ཧ་ལ་ལེ། འོ་ད་རྗེས་སུ་བཟུང་བ་མཛད་དེ་འོ་ད་ཙ་པིག་ཞིག་ཡང་ཏེ་ནེ་ཞི་བའི་རང་མདངས་སུ་ཡང་ནེ་ཏེ་ནེ་མ་གཡོས། ད་དྲག་པོ་ཞུ་ཅེས་དོན་དག་པོ་ཅི་གསུངས་རོགས། རང་བཞིན་པོ་ཞི་བ་ཧ་ལ་ལེ། འོ་ད་ཞི་བའི་དབྱིངས་ཞུ་ན་འོ་ད་ང་ཏང་ལྟོས་ཞུ་བ་མི་རུ་བ་ཏེ་ང་ཏང་དྷརྨ་ཏ་ཞུ་ཅེན་པ་དྷརྨ་ཏ་ཧ་ལེ། ཆོས་དབྱིངས་ང་ཏང་ཆོས་ཉིད་ཞི་བའི་དབྱིངས་ཞུ་ན་དྷརྨ་ཏ་ཞུ་ནོག། འོ་ཏེ་རང་བཞིན་པོ་ཏེ་ནེ་བདེན་པ་སེམས་ཅན་ཐམས་ཅད་ལ་པད་བརྩེ་བ་སྙིང་རྗེ་ཆེན་པོའི་སྒོ་ནས་ཏེ་ནེ་འགྲོ་བ་སེམས་ཅན་ཐམས་ཅད་ལ་རྗེས་སུ་བཟུང་བ་མཛད་དེ་ཨིན་ན་ཡང་ཧ་ལ་ལེ། འོ་ད་འཇིགས་པ་ཞུ་ཁན་ནི་དོན་དག་པོ་ཅི་ནོག་ཟེར་ན་འོ་ད་དག་ས་ང་ཕྱག་དང་ཏུ་རེ་འཇིགས་པ་ཆེན་པོ་ཞུ་ཁན་པོ་ད་འོ་ད་འཇིགས་པ་ཆེན་པོའམ་མ་ནེ་ང་ཏང་ཏེ་ནེ་མ་ནེ་འཇིགས་པ་ཆེན་པོ་མང་པོ་ཞིག་ཡོད་ཀྱག་པ། ད་ཏེ་འཇིགས་པ་ཆེན་པོ་ཚང་མ་ཅི་ནོག་ཞུ་ན་ཀ་ཏོ་འོ་ཏེ་འཇིགས་པ་ཆེན་པོ་གུན་ལ་ཧ་ལ་ལེ། ང་ཏང་འཁོར་བའི་ནང་ཁུལ་གྱི་ཏེ་ནེ་འཇིགས་པ་ཆེན་པོ་དག་ས་ང་ཏང་ཞུ་ཅེས་དོན་དག་པོ་འོ་ད་ད་རེ་བདུད་ཀྱི་འཇིགས་པ་དང་ཏེ་ནེ་ང་ཏང་སྒྲིབ་གཉིས་ཀྱི་འཇིགས་པ་འོ་ད་ཏེ་དངོས་གནས་དྲང་གནས་འོ་ང་ཏང་བསམ་བློ་སལ་ན་འོ་ད་བདུད་བཞི་དང་ཏེ་ནེ་སྒྲིབ་པ་གཉིས་པོ་ཏེ་ནེ་ང་ཏི་ཕི་ཡ་མ་ཏེ་ནེ་འཇིགས་པ་ཆེན་པོ་ཞིག་ཨིན་ཀྱག། ཡང་འཇིགས་པ་ཆེན་པོ་ཟེར་ཅེས་སི་དོན་དག་ཅིག་ང་ཏང་དག་ས་ས་ཡོམ་རྒྱབ་ཅེས་མེ་འབར་ཅེས་ཏེ་ནེ་ང་ཏང་ད་འབྱུང་བ་འཁྲུགས་ཆ་ཅེས་པོ་ཚང་མ་འཇིགས་པ་ཨིན་ཀྱག་པ། ཏེ་ལ་གཙོ་བོ་འཇིགས་པ་ཆེན་པོ་ཅི་ཨིན་ཀྱག་ཟེར་ན་འོ་ད་འོ་ཏེ་འཇིགས་པ་ཆེན་པོ་ཞུ་ཁན་བོ་ཏེ་ནེ་ང་ཏང་ཅི་ནོག་ཟེར་ན་ཏེ་ནེ་དག་ས་ང་ཏང་ད་བདུད་ང་ཏང་བདུད་བཞི་ཞུ་ཁན་དང་ཏེ་ནེ་སྒྲིབ་གཉིས་ཞུ་ཁན་ནི་ཏེ་ནེ་པད་འོ་དོན་ད་བདེན་པའི་སྡིག་པ་ཆེན་པོ་ཀྱག་ད་ང་ཏང་ད་ཏེ་བོ་ང་ཏང་བདུད་བཞི་དང་སྡིག་པ་གུན་སྡིག་པ་དག་ས་ང་ཏང་སྒྲིབ་པ་གཉིས་གུན་ཡོང་ཆོག་ཧ་ལ་ལེ། སྐྱོད་པ་འོ་ཏེ་ན་ཙ་པིག་ཞིག་ཡང་གཡོ་བ་མེད་པ་ཏེ་ནེ་ང་ཏང་འགྲོ་བ་སེམས་ཅན་ཚང་མ་ལ་རྗེས་སུ་ཆགས་མཛད་ འོ་དེ་མཛད་དེ་ནོག་པ། ཡིན་ནའང་འོ་དེ་འཇིགས་པ་ཆེ་ཁོང་ནི་དེ་ནི་སྐུ་བོ་སྐུ་སྟན་ན་མཛད་ཅེས་པོ་འཇིགས་པ་ཆེན་པོ་འོ་དེ་ནི་ང་ཏང་དྲག་པོའི་མ་ན་དྲག་མོའི་སྐུ་ཡིན་ནོག་པ། ད་རྗེ་བཙུན་སྒྲོལ་མ་མ་ན་དྲག་མོའི་སྐུ་ང་ཏང་སྟན་ན་མཛད་ཅེས་པོ་འོ་དེ་ད་བདུད་ཀྱི་དཔའ་བོ་ཞུ་ནོག་པ། ད་བདུད་ཀྱི་དཔའ་བོ་ཞུ་ཅེས་དོན་དག་པོ་ཅི་ནོག་ཟེར་ན་འོ་ད་ང་ཏང་དག་ས་ཉོན་མོངས་པ་ཆེན་མོ་བ་ཞུ་ནོག། ད་ཉོན་མོངས་པ་ཡིན་ཀྱག། ད་བདེན་པའི་མ་རིག་པ་ཡིན་ཀྱག་ང་ཏང་ཨ་ལེ། དེ་བོ་བདུད་ཀྱི་དཔའ་བོ་ཁོ་རང་ཡིན་ཀྱག་ལ། འོ་དེ་བདུད་ཀྱི་དཔའ་བོའི་དེ་ནི་ང་ཏང་ཅི་བཅོས་ཀྱག་ཟེར་ན་ཉོན་མོངས་པའི་བྱས་ཏེ་ནག་པའི་ཕྱོགས་ཟེར་ན་དེ་ནི་ང་ཏང་མི་དགེ་བའི་ཕྱོགས་སུ་དེ་ནི་མི་དགེ་བའི་ཕྱོགས་པོ་ཚང་མ་པད་རྗེ་བཙུན་སྒྲོལ་མའི་དེ་ནི་རྩ་བ་དང་དེ་ནི་མ་ནི་ལག་པ་དང་མ་ནི་ང་ཏང་ཟེར་ན་སྡོང་པོ་ནི་བཅད་དེ་ནི་ལག་པ་བཅད་མ་ནི་ཞུ་ཅེས་དོན་དག་པོ་མ་ནི་ཁོ་རང་ཉོན་མོངས་པའི་དེ་ནི་དཔུང་ཙོགས་པོ་མ་ནི་རྩ་བ་ནི་བཅད་ད་མཛད་མཁན་ནི་དེ་ནི་ཁོང་དམག་དཔོན་ནང་བཞིན་ཅིག་ཙོགས་ཤིག་མོལ་ཏེ་ནོག་ད་ལེ། དག་ས་ང་ཏང་བདུད་འཇོམས་དབང་ཕྱུག་ཞུས་ཏེ་ལྟོས་ལེ། འོ་དེ་ནི་པ་བདུད་འཇོམས་མ་མཛད་མཁན་ནི་དབང་པོ་ང་ཏང་བདུད་ཟེར་ན་ཀ་ཏོ་དེ་ནི་མི་ཞིག་སད་བཏང་ཅེས་ཤིག་དེ་ནི་བདུད་དེ་ནོག་ཟེར་ཏེ་ཡ་མི་ཞིག་གནོད་སྐྱེལ་སེམས་ཅན་ཞིག་ཡ་མ་ནི་འཇིགས་སུ་རུང་བ་ཞིག་མ་རུང་བ་ཞིག་ཡོད་ན་དེ་བོ་ང་ཏང་མེད་མཁན་བཅོ་ཐབས་མ་ནོག། འོ་ད་སོ་སོའི་ནང་ལོགས་ཀ་ཡོད་མཁན་ནི་བདེན་པའི་ཨ་སི་ལི་ཉོན་མོངས་སི་དེ་ནི་བདུད་དེ་དཔའ་བོ་བོ། དེ་ནི་མ་ནི་རྩ་བ་ནས་པ་ཏྲག་ནས་བཅད་ད་མཛད་མཁན་ནི་དེ་ནི་དམག་དཔོན་ནང་བཞིན་ཡིན་པ་སང་དེ་བའང་དེ་ནང་ནང་དག་ས་ངས་ཞུ་ཡ་ཙོགས་ལ་ང་ཏང་བདུད་དེ་ནང་ནས་འོ་ད་ང་ཏང་པད་བཏུལ་ཐུབ་ཅེས་ལ་མ་དཀགས་པོ་ཡོད་མཁན་ཧ་ལ་ལེ། དེ་བོ་བཏུལ་ཅེས་ལ་དེ་བོ་འདུལ་ཅེས་ལ་མ་དཀགས་པོ་ཡོད་མཁན་ནི་དེ་ནི་ད་དཔའ་བོ་ཙོགས་ཤིག་ཟེར་ནོག་པ། ད་ཨི་ཟུག་ག་ལེ་འདུལ་མ་ནི་ཨ་བོ་ཆོག་པོ་ནང་འོ་དེ་བདེན་པའི་ད་ཁོ་ནག་པའི་དཔའ་བོ་ཙོགས་ཤིག་གྱུར་རེད་ཀྱག་ལེ། དག་ས་ང་ཏང་ཉོན་མོངས་པ་ཡོད་ནོག་ད། འོ་དེ་ཉོན་མོངས་པ་བོ་དེ་ནི་བདེན་པ་མ་ནི་འདུལ་དཀའ་བའི་དེ་ནི་དཔའ་བོ་ཙོགས་ཤིག་ནོག། མ་ནི་འདུལ་ཅེས་ལ་མ་དཀགས་པོ་ཡོད་མཁན་ནི་ཁོ་ཡིན་པ་སང་འོ་དེ་ཉོན་མོངས་པ་སོགས་སེ་དེ་ནི་ང་ཏང་བདུད་བཞི་ཞུས་ཏེ་ཡོད་ཀྱག། འོ་དེ་བདུད་བཞི་ཚང་མ་དེ་ནི་མ་ན་ཁོ་ན་རྩ་བ་ནས་དེ་ནི་མེད་མཁན་བཅོས་ཏེ་འཇོམས་པར་མཛད་མ། འོ་དེ་བདུད་ཀྱི་དཔའ་བོ་རྣམ་པར་འཇོམས་མ་ཞུ་མཁན་པོ་འོ་དོན་ཀྱག་ལ། འོ་ད་དེ་ནང་བཞིན་ཅིག་དེ་ནི་ང་ཏང་ད་རྗེ་བཙུན་སྒྲོལ་མ་དེ་ནི་ཆུ་སྐྱེས་མེ་ཏོག་པདྨ་འདྲ་བའི་དེ་ནི་ཞལ་ཟས་སི་དེ་ནི་དཀྱིལ་འཁོར་བོ་ནི་ཨ་ཅག་འོ་དེ་གདུལ་དཀའ་བ། འོ་དེ་སེམས་ཅན་མ་རུང་བ་ཞུ་ནང་དེ་ནི་ད་མང་ཆེ་ང་ཏང་འོ་དེ་སེམས་མ་རུང་བ་གདུལ་དཀའ་བའི་དེ་ནི་ང་ཏང་ཉོན་མོངས་པའི་དེ་ནི་ང་ཏང་དཔའ་བོ་ཙོགས་པོ་ཕི་ཡ་དེ་ནི་ད་རེས་སེ་ཨི་ཟུག་ག་རྗེ་བཙུན་སྒྲོལ་མའི་ང་ཏང་ཞི་བའི་རང་མདངས་ཟེར་ནོག་པ། ཞལ་ཞི་བ་དང་དེ་ནི་མ་ནི་ང་ཏང་རང་བཞིན་པོ་ནི་དེ་ནི་ང་ཏང་ཆོས་ཉིད་རང་བཞིན་པོ་ནི་འོ་དེ་ཆོས་ཉིད་པོ་དེ་ནི་ང་ཏང་ཅི་ཡོད་ཀྱག་ཟེར་ན་མ་ཞི་བ་ཡིན་ཀྱག། འོ་དེ་གདུལ་དཀའ་བའི་དེ་ནི་ང་ཏང་ཉོན་མོངས་པ་བའི་ཕི་ཡ་དེ་ནི་ཁྲོ་གཉེར་རི་ཁྲོ་གཉེར་ཞུ་ན་ཀ་ཏོ་པ་དེ་ནི་ཧྲོན་ཅན་ནི་གཟུགས་ཧྲོན་ཅན་ནི་དེ་ནི་རྣམ་པའི་ནང་ང་དེ་ནི་ཕེབས་ས་མཛད་དེ་ཕེབས་ས་དེ་ནི་ཕེབས་མཁན་མ་མོལ་ཏེ་ཧ་ལ་ལེ། འོ་ད་དེ་ནང་ནས་ང་ཏང་དེ་ནི་ད་ཕི་ལོག་གི་ང་ཏང་དེ་ནི་དགྲ་ཙོགས་པོ་ཅི་ཡིན་ཀྱག་ཟེར་ན་དེ་ནི་བསྟན་པའི་སྤྱི་དགྲ་མོལ་ཏེ་དེ་ནི་ང་ཏང་ཅི་ཟེར་ནོག་ཟེར་ན་བསྟན་པའི་སྤྱི་དགྲ་བོ་ཅི་ཡིན་ཀྱག་ཟེར་ན་འོ་ད་སངས་རྒྱས་བཅོམ་ལྡན་འདས་ཀྱིས་དེ་ནི་ང་ཏང་བདེན་པ་བསྟན་པ་དེ་ནི་དགྲ་བཅོ་མཁན་ཧ་ལ་ལེ། བདེན་པ་ཡ་དེ་ནང་ནང་བཞིན་དེ་ནི་སེམས་ཅན་ཚང་མ་ལ་དེ་ནི་གནོད་པ་སྐྱལ་ལ་མཛད་མཁན་འཚེ་བ་བཅོ་མཁན། འོ་ད་དེ་མ་ཚད་དེ་ནི་སངས་རྒྱས་བཅོམ་ལྡན་འདས་ཀྱིས་དེ་ནི་གསུང་ས་དང་ལམ་ང་ཏང་སྒྲུབ་པའི་དུས་སུ་ས་དང་ལམ་སྒོམ་པའི་དུས་སུ་ས་དང་ལམ་མ་སློབ་པ་སློབ་གཉེར་མཛད་དེ་དུས་སུ་འོ་ད་ཅི་ཡོད་ཀྱག་ཟེར་ན་འོ་ད་དེ་བ་བར་གཅོད་ཧ་ལ་བར་གཅོད་བཅོ་མཁན་ཧ་ལ་བར་གཅོད་བཅོ་ཅིང་དེ་ནི་ང་ཏང་བདེན་པའི་འོ་དེ་ཙོགས་སེ་དེ་ནི་པད་མི་སྲུན་ཟེར་ནོག་ལ། ད་པད་མི་བཙོག་པ་ཟེར་ཀྱག་པ་སྲིན་པོ་ནང་བཞིན་དགྲ་བོ་སུ་ཡ་ཅི་ཟེར་ནོག་ཟེར་ན་འོ་ད་ཉོན་མོངས་པོ་གཙོ་མཛད་དེ་དཔའ་བོ་གཙོ་མཛད་དེ་དེ་ནི་འདོད་ཆགས་དང་ཞེ་སྡང་དང་དེ་ནི་ང་རྒྱལ་དང་དེ་ནི་ཁོང་ཁྲོ་དང་ད་དེ་ཙོགས་སེ་པད་དེ་ནི་ང་ཏང་བསམ་པ་འོ་ད་གེགས་བཅོ་མཁན་ནི་དེ་ནི་པད་བསམ་པ་མ་ནི་བཙོག་པོ་མ་རུང་བ་མ་མང་པོ་ཞིག་ཡོད་ཀྱག། འོ་དེ་མ་རུང་བ་འོན་དེ་ནི་ག་ལ་ལུས་མ་ཞུགས་ག་ཧ་ལ་ལེ། དེ་ནི་ང་ཏང་པད་ཙ་པིག་ཤང་ལུས་མ་ཞུགས་པ་དེ་ནི་ཐབས་མཁས་པའི་སྒོ་ནས་དེ་ནི་ཐུགས་རྗེ་ཆེན་པོའི་སྒོ་ནས་དེ་ནི་པད་མེད་མཁན་མཛད་ཅེས་སི་ཐབས་ལ་ཧ་ལ་ལེ། དེ་ནི་ང་ཏང་ས་དང་མཛད་དེ་ཟེར་ན་དེ་ཚང་མ་མེད་མཁན་མཛད་དེ་དེ་ནི་ཞི་བར་མཛད་མ་ཟེར་ཏེ་འོ་དེ་ཞི་བ་པད་ལྷོད་ལྷོད་ཆ་བཅུག་མཁན་མོལ་ཏེ་ནོག། འོ་ད་ཞུ་ཅེས་དོན་དག་པོ་ཅི་ནོག། ང་ཏང་མི་མ་གྱོང་པོ་ཞིག་ཡོད་ན་མི་མ་དེ་ནི་ང་ཏང་གཏི་མུག་ཆེན་མོ་ཅན་ཞིག་ཡོད་ན་འོ་དེ་གཏི་མུག་གི་བྱས་ཏེ་འདོད་ཆགས་ཆེན་མོ་སྐྱེ་ནོག། ཞེ་སྡང་ཆེན་མོ་སྐྱེ་ནོག། ང་རྒྱལ་ཆེན་མོ་སྐྱེ་ནོག། ཁོང་ཁྲོ་ཆེན་མོ་སྐྱེ་ནོག། ཁོང་ཁྲོ་སྐྱེ་ཅིག་ན་འོ་ད་ཏེ་གུན་ཏེ་ནེ་མེད་ཁན་མཛད་ཅེས་པ་གསོད་པ་ནང་བཞིན་ཅིག་ད་ང་ཏང་སད་ཅེས་ཟེར་ཏེ་ང་ཏང་སེམས་ཅན་ཅིག་གི་སྐེ་ཀ་གྲི་བཏང་སྟེ་ཁོའི་སྲོག་ལེན་ཅེས་སི་དོན་དག་མེན་ནོག། རྗེ་བཙུན་སྒྲོལ་མ་ཏེ་ནེ་སངས་རྒྱས་སྟོང་གི་ཡུམ་ཨིན་པ་སང་ད་ཨིན་ན་གསོད་གསོད་མཛད་ཅེས་སི་དོན་དག་པོ་འོ་ད་གཙོ་བོ་ཏེ་ནེ་ཉོན་མོངས་པའི་བདུད་དེ་དཔའ་བོ་གཙོ་བཅོས་ཏེ་ཏེ་འཁོར་དུ་ཡོད་ཁན་བོ་ཚང་མ་ཏེ་ནེ་མེད་ཁན་མཛད་ཅེས་པ་ཏེ་ནེ་ཞི་བར་མཛད་མ་ཟེར་ནོག། འོ་ད་ནང་ལྟར་ང་ཏང་ཀ་ཟུག་ག་མེད་ཁན་མཛད་ནོག། ནང་གི་དགྲ་བོ་ཅི་ཟེར་ནོག་ན་སངས་རྒྱས་ཀྱི་གོ་འཕང་ང་ཏེ་ནེ་ཕེབས་ཁན་ནི་ཏེ་ནེ་བར་དུ་གཅོད་པའི་འོ་ད་ང་ཏང་བར་གཅོད་གཅོད་ཁན་ནི་ཏེ་ནེ་ཉོན་སྒྲིབ་ཟེར་ཏེ་ཧ་ལ་དགྲ་བོ་ཙོགས་པོ་ཉོན་སྒྲིབ་ཨིན་ཀྱག། འོ་ད་ཏེ་ན་ཙོགས་ལ་ཏེ་ནེ་ཐམས་ཅད་མཁྱེན་པའི་གོ་འཕང་ཞུ་ནོག། ད་ལ་ང་ཏང་ཐར་པ་བར་གཅོད་ཏེ་ནེ་ཐར་པའི་གོ་འཕང་ང་ཕེབས་ཤེས་ལ་ཏེ་ནེ་བར་དུ་གཅོད་ཁན་ང་ཏང་ཏེ་ནེ་བར་གཅོད་གཅོད་ཁན་བོ་ཉོན་སྒྲིབ་ཨིན་ནོག། འོ་ད་ཐམས་ཅད་མཁྱེན་པ་ཟེར་ན་མཐར་ཐུག་སངས་རྒྱས་ཀྱི་གོ་འཕང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཧ་ལ་ལེ་མངོན་མཐོ་དང་ངེས་ལེགས་ཞུ་ནོག། ཏེ་ནེ་ཐམས་ཅད་མཁྱེན་པའི་གོ་འཕང་ང་ཏེ་ནེ་ང་ཏང་ཕེབས་ཤེས་ལ་ཏེ་ནེ་ང་ཏང་བར་གཅོད་གཅོད་ཁན་ནི་ཏེ་ནེ་དགྲ་བོ་ཏེ་ནེ་ཅི་ཨིན་ཀྱག་ཟེར་ན་ཏེ་ནེ་ཤེས་བྱའི་སྒྲིབ་པ་ཨིན་ཀྱག། ད་སྟེས་དབང་བག་ཆགས་དང་བཅས་པ་ཧ་ལ་ལེ། ད་བག་ཆགས་ལུས་ན་ཡང་འགྲིག་ག་མེད་ཀྱག། བག་ཆགས་ཟེར་ན་པད་ཁོ་ན་ནང་ཁུག་ནེ་ང་ཏང་ predisposition, habitual tendency ཟེར་པད་བག་ཆགས་དང་བཅས་པ་ཏེ་ནེ་ལུས་མ་ཞུགས་ག། ད་ཅི་ཡོད་ཀྱག་ཟེར་ན་ཡེ་ཤེས་ཀྱི་མཚོན་ཆ་མོལ་ལ་ནོག་ད་ལེ། འོ་ད་ང་ཏང་དག་ས་རལ་གྲི་བསྣམས་ས་མཛད་ཅེས་པོ་ཅི་ཨིན་ཀྱག་ཟེར་ན་ཤེས་རབ་ཀྱི་རལ་གྲི་ཨིན་ནོག་ག་ལ། ད་ཡེ་ཤེས་ཀྱི་རལ་གྲི་ཨིན་ནོག། འོ་ཏེ་ཡེ་ཤེས་ཀྱི་རལ་གྲི་ཏེ་ནེ་ང་ཏང་མེད་ཁན་མཛད་དེ་ཏེ་ནེ་བཅོམ་པར་མཛད་མ་མོལ་ཏེ་ཏེ་ནེ་དག་ས་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་ང་ཏང་དག་ས་བདུད་དཔུང་འཇོམས་མཛད་མ་ཞུས་ཏེ་ཏེ་ནེ་ཁོང་འོ་ཏེ་བདུད་ཀྱི་དཔུང་ཞུ་ཅེས་པོ་འོ་ཏེ་ནོག། ད་བདུད་ཀྱི་དཔུང་ཟེར་ཏེ་ང་ཏང་དམག་ཁྱོང་ཁན་དང་ད་ཏེ་ནེ་མ་ནེ་ང་ཏང་ཏེ་གུན་ལ་ཞུ་བ་མེད་ཀྱག། ད་ཏེ་ནེ་བདེན་པ་ད་དག་ས་ང་ཏང་མངོན་མཐོ་བ་ཏེ་ནེ་མངོན་མཐོ་བ་ཏེ་ནེ་དགྲ་ཅོ་ཁན་བོ་ཉོན་སྒྲིབ་དང་ཏེ་ནེ་ངེས་ལེགས་ལ་དགྲ་ཅོ་ཁན་བོ་ཏེ་ནེ་ཅི་ཀྱག་ཟེར་ན་ཏེ་ནེ་ཤེས་བྱའི་སྒྲིབ་པ་ཨིན་ཀྱག། ད་མངོན་མཐོ་ངེས་ལེགས་ཟེར་ན་ཐར་པ་ཏེ་ནེ་བར་དུ་གཅོད་པ་བོ་ཉོན་མོངས་པའི་སྒྲིབ་པ། ཏེ་ནེ་ཐམས་ཅད་མཁྱེན་པའི་གོ་འཕང་ང་བར་དུ་གཅོད་ཁན་བོ་ཏེ་ནེ་ང་ཏང་ཅི་ཨིན་ཀྱག་ཞུ་ན་འོ་ད་ཏེ་བོ་ཏེ་ནེ་དག་ས་ཤེས་བྱའི་སྒྲིབ་པ་ཨིན་ཀྱག། འོ་ཏེ་བོ་ཏེ་ནེ་ཤེས་རབ་ཀྱི་ཡེ་ཤེས་ཀྱི་མཚོན་ཆ་ཡོད་ཏེ་ནེ་མེད་དེ་ཏེ་ནེ་བཅོམ་མ་མཛད་ཁན་མོལ་ཏེ་ཧ་ལ། འོ་ད་འོ་ཏེ་བོ་ཏེ་ནེ་ང་ཏང་བདུད་དཔུང་འཇོམས་མཛད་མ་འོ་ཏེ་བོ་ཞུས་ཏེ་ནོག། འོ་ད་འོ་ཏེ་ཁོང་ནང་བཞིན་གྱི་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་ཏེ་ནེ་ད་བདུད་ཐམས་ཅད་རྣམ་པར་འཇོམས་པ་ཏེ་ནེ་བདུད་འཇོམས་རྣམ་པར་འཇོམས་ཤིང་ཏེ་ནེ་དབང་མཆོག་སྟེར་མ་ཞུས་ཏེ་ཏེ་ནེ་ཚང་མ་ང་ཏང་དབང་ངི་ནང་ནེ་དབང་ཞུ་ན་ང་ཏང་པ་ཝར་ཞུ་བ་ནོག། ཨི་ཟུ་བ་པ་ཝར་ཞུ་བ་ནོག། ང་ཏང་པད་ཁྱུད་ལ་ཞུ་བ་ནོག། མཆོག་ཟེར་ན་ཏེ་ནེ་ང་ཏང་སུ་པྲིམ་ཟེར་ནོག། སུ་པྲིམ་པ་ཝར་ཞུ་བ་ཙོགས་ཤིག་ད་ལེ་ང་ཏང་འོ་ཏེ་པ་ཝར་ཏེ་ནེ་སྟེར་བར་བྱེད་པ་སུ་ནོག་ཟེར་ན་ཏེ་ནེ་དག་ས་ང་ཏང་མཚན་ལ་བདུད་དཔུང་འཇོམས་མཛད་མ་ཞུས་ཏེ་ཁོང་ཨིན་ནོག་ཟེར་ནོག། ཏེ་ནེ་ཁོང་ངི་སྐུ་མདོག་པོ་ཏེ་ནེ་གསེར་གྱི་མདོག་ཅན་ཞུས་ཏེ་གསེར་རི་མདོག་ཅན། ཏེ་ནེ་ང་ཏང་གོལ་ཌན་ཀ་ལར་གསེར་རི་མདོག་ཅན། ཏེ་ནེ་སྭ་རན་ཧ་ལ་སྭ་རྣ་ཙོགས་ས་ལེ། ཏེ་ནེ་ཞལ་གཅིག་ཡོད་ཀྱག། ཕྱག་བཞི་ཡོད་ཀྱག། ཏེ་ནེ་པདྨ་དང་ཉི་མའི་ཏེ་ནེ་པདྨ་དང་ཏེ་ནེ་ཉི་མའི་སྟེང་ཨིན་ན་ཏེ་ནེ་ཆུ་སྲིན་ཅིག་ཡོད་དེ་ནོག། ད་ལེ་ཁོང་བཞུགས་སའི་གདན་ཙོགས་པོ་ཆུ་སྲིན་མ་ཀྲ་ཏེ་ད་ལེ་ཆུ་སྲིན་ནི་ཏེ་ནེ་ཁེ་ཏོ་བ་ཏེ་ནེ་སྐྱིལ་མོ་ཀྲུང་ལ་ཕེབས་མཛད་དེ་བཞུགས་ཏེ་ཡོད་ཀྱག། ཏེ་ནེ་ཕྱག་གཡས་སི་དང་པོ་ན་ཏེ་ནེ་ང་ཏང་ཤིང་མྱ་ངན་མེད་ཞུས་ཏེ་ད་ལེ་མྱ་ངན་མེད་དེ་ཤིང་ཞུ་ཡོད་དེ་ནོག་ཧ་ལ་ལེ། ང་ཏང་ཟེར་ན་ད་ཨ་ཤོག་ཊི་རི་ནོག་ཧ་ལ་ལེ། ཏེ་ནེ་ཨ་ཤོག་བྲིཀྵ་ཟེར་ཏེ། འོ་ད་མྱ་ངན་མེད་པའི་ཏེ་ནེ་ཡལ་ག་ཞིག་བསྣམས་མཛད་དེ་ཡོད་ཀྱག། ཡལ་ག་ཟེར་ན་བྲེན་ཆ་ཏེ་ཧ་ལ་ལེ། ཏེ་ནེ་གཉིས་པའི་ཀ་ནེ་ཏེ་ནེ་རིན་པོ་ཆེ་ང་ཏང་རིན་པོ་ཆེ་ཞིག་བསྣམས་མཛད་དེ་ཡོད་ཀྱག། ད་རིན་པོ་ཆེ་ཞུ་ཅེས་དོན་དག་པོ་ད་ང་ཏང་མ་ནེ་ཅི་ཞུ་ཀྱག་ཟེར་ན་རིན་པོ་ཆེ་ནོར་བུ་ཞུ་ནོག་ཧ་ལ། ནོར་བུ་ཞིག་བསྣམས་མཛད་དེ་ཡོད་ཀྱག། རིན་ཆེ་ཏེ་ནེ་པྲེ་ཤེས་ཇེམ་ཞུས་ཏེ། འོ་ད་རིན་པོ་ཆེ་བསྣམས་ཤིང་ཏེ་ནེ་མཆོག་སྩོལ་བ། འོ་ཏེ་ནེ་ང་ཏང་མཆོག་དང་ཐུན་མོང་གི་དངོས་གྲུབ་སྩོལ་བ། ཏེ་ནེ་ཕྱག་གཡོན་མའི་དང་པོ་ནེ་ཏེ་ནེ་མེ་ཏོག་པདྨ་ཞིག་བསྣམས་ཏེ་ཡོད་ཀྱག། ཏེ་ནེ་གཉིས་པའི་ཀ་ནེ་ཏེ་ནེ་བུམ་པ་ཞིག་བསྣམས་ཏེ་ཡོད་ཀྱག་ང་ཏང་ལེ། འོ་ད་ཏེ་ནེ་བསྟོད་པ་གཙུག་གི་ནོར་བུའི་ནང་ནེ་ཏེ་ནེ་གཙུག་ནོར་རི་ནང་ནེ་ཕྱག་འཚལ་དབང་མཆོག་སྟེར་མའི་སྒྲོལ་མ། ཉི་མ་པདྨ་དཀར་པོའི་སྟེང་དུ། གདུག་པ་འདུལ་ཕྱིར་ཆུ་སྲིན་གདན་སྟེང་ཟེར་ཏེ་ཏེ་ནེ་བདེན་པ་ད་གདུག་པ་ཅན་ཟེར་ན་ཏེ་ནེ་ང་ཏང་པ་ཏེ་ནེ་མ་རུང་བ་ཚང་མ་འདུལ་ལེ་ཕྱིར་དུ་ཏེ་ནེ་ཆུ་སྲིན་གྱི་གདན་ལ་བཞུགས་ཏེ། སྐྱིལ་ཀྲུང་ཕྱེད་མ་གསེར་གྱི་མདོག་ཅན། སྐྱིལ་ཀྲུང་པའང་ཕེད་མཛད་དེ་ཧ་ལ་ལེ་པང་ཙོགས་པོ་ཕེད་ཅིག་མཛད་དེ། ཏེ་ནེ་གསེར་གྱི་མདོག་ཅན་ཟེར་ཏེ་ཏེ་ནེ་ང་ཏང་གསེར་རི་མདོག་ཡོད་མོལ། ཏེ་ནེ་ཕྱག་འཚལ་ཁྲོས་པའི་ཏེ་ནེ་གཉེར་མ་དང་ལྡན་པ། འོ་ད་ཕྱག་འཚལ་ཙ་པིག་ཙ་པིག་ཁྲོ་གཉེར་མཛད་དེ་ཡོད་ཀྱག་ཧ་ལ་ལེ། ཏེ་ནེ་བརྗིད་པའི་སྐུ་མདོག་ཞལ་གཅིག་ཕྱག་བཞི། གཡས་ན་མྱ་ངན་མེད་པའི་ཡལ་ག་ཞུས་ཏེ་ད་ང་ཏང་ཡི་དག་ས་ཅི་ཞུས་ཏེ་ནོག་ཟེར་ན་ད་མྱ་ངན་མེད་པའི་ཡལ་ག་ཟེར་ཁན་བོ་དག་ས་ང་ཏང་ཕྱག་དཔེའི་ནང་ནེ་ཏེ་ནེ་ཅི་གེག་ཙོགས་ཤིག་ཡོད་དེ་ནོག། ད་མྱ་ངན་མེད་པའི་ཡལ་ག་ཞུ་ཅེས་སི་དོན་དག་པོ་ང་ཏང་ཕྱག་ཅི་བསྣམས་ཏེ་ཀྱག་ཟེར་ན་ལོ་མ་ནང་ད་ཏེ་ཅི་ག་ཙོགས་ཤིག་བསྣམས་ཏེ་འོ་ཏེ་བོ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་ཅི་ཞུ་ཆོག་ད་ཨ་ཤོ་ཀ་ཊི་རི་ཟེར་ཏེ་ད་ཨ་ཤོ་ཀ་ང་ཏང་བྲག་འོ་ཏེ་བོ་བསྣམས་ཏེ་ཀྱག། མྱ་ངན་མེད་པའི་འོ་ཕྱག་འཚལ། མྱ་ངན་མེད་པའི་ཡལ་ག། གཉིས་པ་རིན་ཆེན་བསྣམས་ཤིང་མཆོག་སྩོལ། འོ་ཏེ་གཉིས་པ་ཏེ་ནེ་རིན་པོ་ཆེ་ནོར་བུ་བསྣམས་ཏེ་ཡོད་ཀྱག། ཏེ་ནེ་ཕྱག་འཚལ་གཡོན་གྱི་དང་པོ་ནས། ཉོན་མོངས་སྐྱོན་གྱིས་མ་གོས་ཕྱིར་བསྣམས་པ། འོ་ཏེ་ནེ་ཉོན་མོངས་པའི་སྐྱོན་གྱིས་མ་གོས་པའི་ཏེ་ནེ་སྐྱོན་གྱིས་མ་གོས་པའི་ཕྱིར་བསྣམས་ཏེ་ནོག་མོལ་ཏེ་ནོག། ད་ཕྱག་གི་པདྨ་བོ་ཧ་ལ་ལེ་པདྨ་དཀར་པོ་སྐྱོན་གྱིས་མ་གོས་པའི་ཕྱིར་དུ། ཏེ་ནེ་གཡོན་གྱི་ཐ་མས་བུམ་པ་ལེགས་ཐོགས། ཏེ་ནེ་དག་ས་གཡོན་ནི་ཐ་མའི་ནང་ནེ་ཅི་བསྣམས་ས་མཛད་དེ་ཡོད་ཀྱག་ཟེར་ན་ཏེ་ནེ་ཕྱག་ག་བུམ་པ་ཞིག་བསྣམས་ཏེ་ཡོད་ཀྱག་ད་ལེ་ཧ་ལ་ལེ། ད་ཏེ་བུམ་པ་བོ་ང་ཏང་བུམ་པ་བོ་ཅི་ཨིན་ཀྱག་ཟེར་ན་འོ་ད་བུམ་པ་བོ་ཏེ་ནེ་ང་ཏང་དབང་མཆོག་ཟེར་ཏེ་ད་ཧ་ལ་ལེ་དབང་མཆོག་སྟེར་བའི་བུམ་པ་ཞུས་ཏེ་ད་ཏེ་བོ་ནོག་བདེན་པས་ལེ། སྒྲོལ་མའི་འོ་ཏེ་སྐུ་མདོག་པོ་ཏེ་ནེ་ད་ཁྲོ་གཉེར་ཏེ་ནེ་ཕྱག་ན་བདུད་ཚང་མ་བདུད་སྡེ་བཅོམ་པའི་བུམ་པའང་གསུང་ང་མཛད་འདུག་ཧ་ལ། ཏེ་ནེ་འགྲོ་བ་ཀུན་ལ་དབང་མཆོག་སྟེར་མང་ཞུས་ཏེ་ད་ཅིག་ཅིག་ཙོགས་ཟེར་ནོག། བདུད་སྡེ་བཅོམ་པའི་བུམ་པ་ཟེར་ཏེ་བདུད་ཚང་མ་བཅོམ་མ་མཛད་ཅེས་སི་ཕིའ་ཏེ་ནེ་བུམ་པ་བསྣམས་ཏེ་ཨིན་མོལ་ལ་ནོག། འོ་ད་འི་བོ་ཏེ་ནེ་ཏེ་ང་ཏང་ཅི་ནོག་ཟེར་ན་དབང་མཆོག་སྟེར་མའི་སྒྲོལ་མ་ཞུས་ཏེ་ཏེ་ནེ་ཕྱག་འཚལ་ཏུ་ཏཱ་ར་ཏུ་རེ་འཇིགས་པ་ཆེན་པོ། ཕྱག་འཚལ་ཏུ་རེ་འཇིགས་པ་ཆེན་པོ། བདུད་ཀྱི་དཔའ་བོ་རྣམ་པར་འཇོམས་མ། ཏེ་ནེ་ཆུ་སྐྱེས་ཞལ་ན་ཁྲོ་གཉེར་ལྡན་མཛད། ཏེ་ནེ་དགྲ་བོ་ཐམས་ཅད་མ་ལུས་གསོད་མ་མོལ་ཏེ་འོ་ནོག། ད་ཏེ་ནེ་ཐོག་ཅིག་ང་ཏང་དགུ་པ་བོ་ཅི་ཨིན་ཀྱག་ཟེར་ན་མཆོག་སྩོལ་བའི་སྒྲོལ་མ་ཡ་སེང་ལྡེང་ནགས་ཀྱི་སྒྲོལ་མ་ཞུ་ནང་ད་གཅིག་པ་ནོག། ཏེ་ནེ་མཆོག་སྩོལ་བའི་སྒྲོལ་མ་དང་སེང་གེ་ནགས་ཀྱི་སྒྲོལ་མ་ཞུ་ཁན་ནི་ཏེ་ནེ་ང་ཏང་འགྲེལ་བཤད་པོ་ཐོ་རེ་ཞུ་ཅེས་ཆེན་པོ། ཕྱག་འཚལ་དཀོན་མཆོག་གསུམ་མཚོན་ཕྱག་རྒྱའི་སོར་མོ་ཐུགས་ཀར་རྣམ་པར་བརྒྱན་མ། མ་ལུས་མཆོག་གི་འཁོར་ལོ་བརྒྱན་པས་རང་གི་འོད་ཀྱི་ཚོགས་རྣམས་འཁྲུགས་མ་མོལ་ཁན་བོ་འོ་ཏེ་བོ་ནོག། ད་འི་ཙམ་ཞིག་ཨིན་ལེ། ཏེ་ནེ་ཐུགས་གསན་ཁན་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ཨིན། ཡ་ཇུ་ལེ། ཐུགས་རྗེ་ཆེ།